ສຳລັບສ່ວນຂອງລາຄາແຄນຕາລູບນະຄັບ ມັນຈະມີລາຄາກາງ ຫຼືວ່າລາຄາແບບທີ່ທ້ອງຕະຫຼາດເຂົາຊື້ຂາຍກັນ ເຂົາຈະມີຢູ່ ກໍແລ້ວແຕ່ລະດູການ ວ່າລະດູການໜຶ່ງຂອງມີໜ້ອຍມີຫຼາຍ ແລ້ວກໍຈະມີລາຄາຂາຍປີກ ກໍເລີ່ມຈາກ 20 30 40 50 ກໍແລ້ວແຕ່ເຮົາຊິຕັ້ງ. ກໍລະນີ 2 ໄລ່ນີ້ ຖ້າຄິດກົມໆເນາະ ກໍບໍ່ໄດ້ແບບວ່າ ກໍບໍ່ໄດ້ສູງເກີນໄປ ບໍ່ໄດ້ຕ່ຳເກີນໄປ ສະເລ່ຍ 1 ໄລ່ກໍຊິຢູ່ປະມານ 4 ເຖິງ 5 ໝື່ນບາດ. ອັນນີ້ຄືໃນກໍລະນີທີ່ວ່າບໍ່ເຕັມ 100% ເອົາຕີກົມໆຊະຈັກ 70 ເຖິງ 80%. ຖ້າໃນກໍລະນີເຕັມ 100 ໃນຂອບນັ້ນ ຫຼືວ່າໃນລຸ້ນນັ້ນ ເຮັດແບບສົມບູນແບບ ເຕັມ 100 ເລີຍ ກະ 1 ໄລ່ນີ້ກະໄດ້ເກືອບໆແສນກະມີຄັບຜົມ. ຕົ້ນທຶນຖ້າເປັນການເຮັດໃໝ່ເນາະ ເລີ່ມໃໝ່ທຸກຢ່າງ ທຸກລະບົບເລີຍ ກະຊິຕົ້ນທຶນຢູ່ໜຶ່ງຕົ້ນ ສະເລ່ຍແລ້ວປະມານ 6 ເຖິງ 10 ບາດຕໍ່ໜຶ່ງຕົ້ນ. ແຕ່ຂອງຜົມເປັນລະບົບທີ່ວ່າເຮັດມາດົນແລ້ວ ອຸປະກອນບາງຊິ້ນບາງຢ່າງກະບໍ່ໄດ້ຊື້ ກະຊິຢູ່ປະມານ 15,000 ບາດຕໍ່ 1 ໄລ່. ຖ້າ 2 ໄລ່ຢູ່ປະມານ 30,000 ບາດຄັບ. ອັນນີ້ໃນກໍລະນີທີ່ວ່າເຮົາມີອຸປະກອນບາງສ່ວນຢູ່ແລ້ວຄັບ. ຕົ້ນທຶນມັນກະຈະຢາຍ ຈັ່ງຂອງຜົມເຮັດນີ້ ທັງສວນນີ້ເຮັດ ກະຊິມີເປັນລະບົບນ້ຳ ມີລະບົບທໍ່ ລະບົບສາຍນ້ຳຢົດ ລະບົບຜ້າຄຸມແປງ ເປັນປຸ໋ຍ ເປັນສານເຄມີ ແລ້ວກະເປັນຮໍໂມນ. ແຕ່ຕົ້ນທຶນທີ່ມັນຈະຄົງເຫຼືອກະຄືລະບົບນ້ຳ ເປັນຂອງລະບົບນ້ຳ ຄືມີພວກທໍ່ ພວກລະບົບສາຍຢາງ ພວກລະບົບຜ້າຄຸມແປງ ໂຕນີ້ກະຈະໄດ້ຄືນ ອຸປະກອນໂຕນີ້ກະຈະບໍ່ໄດ້ຫາຍ. ຄືການລົງທຶນໜຶ່ງຄັ້ງຂອງທາງສວນນີ້ ຈະໃຊ້ໄດ້ຢູ່ປະມານຈັກ 3 ເຖິງ 4 ລຸ້ນຄັບ. ໃນສ່ວນຂອງອຸປະກອນສາມາດຍົກໄປໃຊ້ອີກລຸ້ນຕໍ່ໄປໄດ້ຄັບຜົມ.